ဒီနေ့ဆက်ချေရဆက်တလာ2022ခုမနေ့လေနာရီတိတိဖြစ်သွားပြီပေါ့ဒီနေ့လေအရင်တည်းကပြောခဲ့တဲ့နားလေခွင့်လို့ဒီကံနိဗ္ဗာန်ရောက်ဆိုတဲ့တရားကိုပဲဆက်ပြောပြပါမယ်ဒီတရားကလည်းလူတိုင်းအတွက်အမြဲတမ်းမှလိုအပ်ပါတယ်ဘာဖြစ်လို့ဆိုရင် ဒုရိုက်အတွက်အမြဲတမ်းမှလိုအပ်ပါတယ်ဘာဖြစ်လို့ဆိုရင်ဒုရဒေါကကြီးနဲ့နိယရဲ့ခါမှာပဝင်းညင်ကိုနားလည်ဖို့အလုံးမရေးကြီးပါတယ်နားလည်မှလည်းခွန့်တော့နိုင်မှာခွန့်နဲ့နိုင်မှာလည်းသိခံနိုင်မှာသိခံနိုင်မှာလည်းနမတိကိုကသိချမ်းသာအေးအေးဆေးဆေးဖြစ်ပြီးတော့နိဗ္ဗာန်ရဖို့အတွက်အထောက်အကူဖြစ်မှာပါတကယ်တော့ ဒီဂါထာကဩဝါဒပါတိမောက်ကမြတ်စွာဘုရားရှင်မိန့်တော်မူခဲ့တဲ့ခန္တီပရမံတဘောတိဒိဋ္ဌာနိဗ္ဗာန်ပရမံဝဒန္တိဗုဒ္ဓါဆိုတဲ့ဂါထာပိုက်နဲ့လည်းအတိပေကအတူတူပါပဲအဲ့တော့ဒီလိုနားလည်ခွင့်လို့တိခံနိဗ္ဗာန်ရောက်တယ်ဆိုတာမြတ်စွာဘုရားရှင် ကျင့်သုံးနေတော်မူတဲ့လမ်းစဉ်မှာအဲ့တော့မြတ်စွာဘုရားကျင့်သုံးနေတဲ့လမ်းစဉ်ကိုတပည့်တော်တွေနဲ့လက်လမ်းမိပါမလားဖုရားတပည့်တော်တို့ကကျင့်သုံးနိုင်မှာမလားဖုရားလို့အဲ့လိုလဲမေးကျင်တရားတော့ရှိတာပေါ့တကယ်ကတော့တိတ်ကျင့်သုံးနိုင်တယ်လို့ပြောရမှာပါမြတ်စွာဘုရားရှင်ကဆိုရင်လည်းအမြဲတမ်းသူနဲ့တန်းတူလို့ထားပြီးတော့ ကျင့်ကြဘူးကိုဖိတ်ခေါ်လေးရှိပါတယ်တိုက်တွန်းလေးရှိပါတယ်အဲဂါထာဘုဒ္ဓပုဂ္ဂဆိုရင်အာရမထနိဂမထယုံသထဗုဒ္ဓသာသနိဒုနာထမစ္စုနောသေနံနလာကရံဝကုသရောတဲ့အထိပ်ဘေကဘာပြောတာတုံးဆိုရင်မင်းတို့ကြိုးစားလိုက်ကြသံအားထုတ်လိုက်ကြသံနောက်မဆုံးနဲ့မရမချင်းကြိုးစားကြသံ ယုတ်တာယုတ်ယုတ်တဲ့ထဗုဒ္ဓသာသနိငါဖရာရဲ့အဆုံးအမတွေကိုကြာနေတဲ့အခါမှာတဲ့ချင်းမြောင်ကြီးကကျူယိုကျူကကျူထရန်အိမ်လေးကိုမှုတ်မှုညံ့ညက်ကျေးသွားအောင်ရှင်ကြီးကချိန်မုတ်လိုက်တယ်လို့တဲ့မင်းတို့လည်းကိလေသာတွေကိုချိန်မုတ်ပြီးတော့ငြိမ်းချမ်းအောင်ကျင့်လိုက်ကြသန်းတဲ့တကယ်ကိုမြတ်စွာဘုရားကအာရပါရ တိုက်တိုက်တွန်းတွန်းဖိတ်ခေါ်တော်မူတာပါဒါကြောင့်မို့ခုကြားတဲ့သူတိုင်းလေဒီနားလေခွင့်လို့သိခံရမယ်ဆိုရင်နိဗ္ဗာန်ရဖို့ရအထောက်အကူကဧကန္နဖြစ်နိုင်ပါတယ်ဒါဘယ်လိုနားလည်ရမှာတော့ဆိုရင်ဒါလည်းမြတ်စွာဘုရားရှင်ဟောတော်မူတဲ့ဂါထာပိုက်လေးကအမြဲတမ်းထင်ရှားပါတယ်အန္တိဘုဒ္ဓအယံလောကို တနုကိတဝိပဒတိတဲ့ဒီလောကကြီးကအကန်းလောကကြီးလိုပဲတဲ့သိနိုင်မြင်နိုင်တဲ့သူဆိုတာအနေလေးရဲ့တဲ့အဲ့ဒါဟာဘာတုံးဆိုရင်နားလေတာပါနားလေရင်ခွန့်လွတ်နိုင်ပါတယ်ခွန့်လွတ်နိုင်ရင်တိခဏနိုင်ပါတယ်တိခဏနိုင်တော့ကိုကကာယကမ္မဝိဇိကမ္မမနောကမ္မတွေမဖြစ်တော့ဘူးပေါ့မကောင်းမှုကြောင့်ကောင်းမှုဆောင်ဆိုတာနဲ့ တထထဲဖြစ်ပြီပေါ့အဲ့တော့ဘယ်လိုအကန်းနေနဲ့တူတာတော့ဆိုရင်အကန်းနေဟာခလုတ်ကြီးတိုက်ပြီးမဲလို့မှောက်လဲပြီးမဲလို့ခလုတ်ကိုမမြင်ပါဘူးအကန်းနေဟာကြောက်တဲ့ကြလို့မှောက်လဲပြီးမဲလို့ကြောက်ကိုမမြင်နိုင်ပါဘူးဘာဖြစ်လို့ဆိုတော့မျက်စိဟာမကန်းနေတာကိုခုလဲပုထုဇဉ်နေဟာမမြင်နိုင်ကြပါဘူးကိုယ်ကာယကမှားတွေလှုပ်လို့ ကိုဒုက္ခရောက်တယ်အဲ့ဒါမမြင်ပါဘူးအဲ့လိုပဲကိုဝိဇိကမှားတွေပြောလို့ကိုဒုက္ခရောက်တယ်အဲ့ဒါကြီးလေမမြင်နိုင်ပါဘူးမမြင်နိုင်တော့ဘာဖြစ်တော့ငါဘသူကဒုက္ခပေးတာဘသူကငါကြောက်တွန်းတာနဲ့အဲ့လိုဖြစ်ကြပါတယ်အဲ့လိုပဲဒီဝိဇိကမှားဟုတ်လားကာယကမှားတွေကိုမမြင်လို့ ဟုတ်လားမှားအောင်လုံးပြီးတယ်လို့မနောကမှားတွေကိုလည်းတွေးမိကြပါတယ်
ไอ้ลูกดูให้รู้เลยโอ้งาเป็นน้องงานมาหรือดูให้รู้คุณรู้ไม่ไหนมาซ่าไหนไอ้มาเก่าซ่ามาเก่าทุกคนเอาอะไรมาล่าลูกไม่มีแม่เนี่ยอาจจะเก่างาจะเสียเอาลูกชาลาที่ดูเจ้างาที่ดูพี่นี่ลาลูกตัวแม่กูเป็นมีนดับบาร์เลยไอ้ลาบาร์ลูกสูรุ่ยชิมอาการยี่อาคือลูกไม่มีเดือดลูกอาการยี่อาเจ้าไม่มีเดือดลูกพี่จ้าท้าบ้าไอ้ลากู กูว่าเป็นเราที่เอาเมียเลี้ยงมาดูโอ้งาบอกไม่ได้เราดูเดือดสุดเลยดูดิงาบอกไม่ได้เบียวเลยสุดเลยดูดิฮาเลยดูดูกูได้กูก็กิริดาเย่ทัวเจน่ากิริดาโยกาเย่จางกูมาขานายรูปเปรียบชาหน้ากิริดากาทัวทัวไล่รูปมาขานายโน่วิธีก็มากิริดาดีเน่งาบอกมาจ้า ผู้หลักการกันเนี่ยมาจากผู้จัดการเนี่ยมาจากทหารที่เกี่ยวโรแต่น้าเดียกองเนี่ยดูมีนายกุ้งชีบาร์เลยพาผู้ลงสุดโรเอริมีงาพี่ตัวพี่มีเนี่ยมีมาแต่ลูกาลงดูดีฮะคนนั้นเบียวเลยดูอาการดีพี่จ่าเลยด้วยทุกการเบียวตรงนี้ผู้หลักลงจ่าเลยเบียวจ่าเลยด้วยจ่าเลยไอ้ลูกลงนี่ละฮะตุลูกาอยากเชียร์ลูกจ่ารำหุบบาบู ตุลูดูกายเอาไม่หายอยู่ไม่เมียนลูกตุลูเล่าเย็นตุลูเบียวเย็นตุลูด้วยใจนี้งากูงาดูกาบินี่ยาวเดือดปุรุเดียไม่เมียนไหนเงาเอาไอ้ลูกไม่เมียนลูกกูดูกายเอาลูกเดือดสุดละตุยาวนี่เดียดูกาดีเย่กิริดาดีเย่ทัวเจนเน่ทันเย่กูมาขานายลูกกูบอกมาจาระบะ ที่นี่พี่เมื่อสุดเห็นตัวเอ็ดดูการีอาตัวเอ็ดกูบอกมาจ้าดาบแต่ที่พี่เมื่อสุดเห็นตัวเอ็ดดูการีอาตัวเอ็ดกูบอกมาจ้าดาบที่นี่พี่เมื่อสุดเห็นตัวเอ็ดดูการีอาตัวเอ็ดกูบอกมาจ้าดาบแต่ที่พี่เมื่อสุดเห็นตัวเอ็ดดูการีอาตัวเอ็ดกูบอกมาจ้าดาบ ที่นี่จะขันยาบาร์เลยน้าเย่เลยที่เดียร์ลีดีกูเบ้เชียบโยบีนิวมาบ้าง